မရှောင်သွားနေတော့သမီးခစ္စာလာလေကောင်းတာမဟုတ်ဘူးသမီးရဲ့ငါသမီးရဲ့ရွှေလာလေးဆိုတော့အမေကစိတ်ပူတယ်ဟုတ်ပါဘူးဩဒီမှရဲ့စိတ်မပူပါနဲ့ပေါင်းချင်းနဲ့ကောင်းတာပဲဟာတော်တယောက်လည်းရှိနေရပဲဟာဦးမေမေနော်ကဲသမီးရောက်မဟုတ်ဘူးဟာခဏကိုကိုလာဆော့လိုက်မယ်နော်ဟုတ်ပြီလားဟုတ်ကဲတော့သွားရအောင်ไปบ่มาไม่สิไปล่ะอ๋อเอ๋งาละลงท้อล่ะอ๋อเมยินดาเลยงาตะมี้เลยส่งให้ได้ป่าวเอ๊บ่าใส่เฉยบ่างาจิไปท่ามาสงงาท้อล่ะมะเนาะโอเคโอเคใส่เฉยมะเนาะเอ๊ยงงลาญาติมาดิขอเลยมาเลยเนาะส่งไหนอูเนาะโอ้กาลีเว้ยတင်ငယ်ချင်းဒီမိသားစုရေစုံနေပါလားဟုတ်တယ်ဒီကလုံသွားဦးလေလုံနာနေတာဩဒါကြောင့်စုံနေရပေါ့ဟုတ်တယ်ဟုတ်တယ်ဒါမှမြတ်ပဲတော့လမ်းထိပ်ကတင်ငယ်ချင်းစီသွားမလို့ပါကွာဩโอเคဖြည်းဖြည်းသွားအောင်ဖြည်းသွားဟုတ်ပြီဟုတ်ပြီတိုက်နော်ကဲသမီးဒီလိုပြင်ဆင်တာသွားတတ်ရှိပြီကြောက်ဝေးမသွားနဲ့တော့ဟုတ်ကဲ့啊จอดิอ่ะเอ้ยมารอปิงคณะตั้วได้สิเดตะมี้โลคณะจี้ตาอ๋อเนาะอ๋อเอ้ยๆๆหอบๆๆไข่อยากจ้ะฮะแม่มารอปิงตั้วได้สิเลยอ๋อเอ้ยงาเม้นี่โลมารอปิงตั้วได้สิเดดาแม่ย่าได้งาตาเล้ทะมี้ซะพี่โลสิเม้นตะมี้เนี่ยซ้อหลุดไล่มั้ยเลยเนาะอ๋อเอ้ยบ่าเอ้ยบ่าเอ้ยบ่าเอ้ยๆมีมาซ่าเนาะตาละมั้ยตะมี้กินได้มั้ยนี่ก็ประมาณนั้นแหละนี่แหละเนาะโอ้ดูตะมี้เนี่ยตะมี้กินได้มั้ยอู้นี่เราก็ไปไล่กินตะมี้ด้วยเนาะกูเล่นได้เลยเนาะเดี๋ยวYeah!
ကွာအော်လူသားလို့မခေါ်ထိုက်တဲ့သူများကိုသားသမီးရွယ်လေးမြင်းမြင်းရွယ်လေးကိုခြေတော်တင်တဲ့လူငနွားဘလို့အောင်တော့တွေ့နေများမွေးဖွာလာတယ်မင်းတို့တွေကမင်းတို့ရမတခုအတွက်ပေးဆောင်လိုက်ရတာလူမမဲအရွယ်ကလေးဘဝ